ຕອນເຊົ້າວັນນີ້ວ່າຊິພາກັນຕັດຫຍ້ານະທຸກຄົນ. ພໍມາສະຕາດເຄື່ອງເທົ່ານັ້ນແລ້ວ ເຄື່ອງຂອງລາວກໍດຶງບໍ່ໄດ້ເລີຍ. ສອງສາມວັນກ່ອນມີພີ່ທີ່ຢູ່ໃນແຄມຄົນງານເຂົາຢືມໄປຕັດຫຍ້າ. ເຮົາກໍເປັນຄົນຜູ້ຫວັງດີຫັ້ນນາ ກໍເລີຍໃຫ້ພີ່ເຂົາຢືມໄປ. ກ່ອນຈະໃຫ້ພີ່ເຂົາຢືມໄປ ລາວກໍໄດ້ບອກພີ່ເຂົາຢູ່ນະ ຖ້ານ້ຳມັນໃນຖັງນີ້ໝົດ ພີ່ຕ້ອງເຕີມ 2T ໄປດ້ວຍນະ ເພາະວ່າເຄື່ອງນີ້ມັນຕ້ອງປະສົມ 2T ໄປດ້ວຍ. ພີ່ເຂົາກໍໄດ້ຕອບລາວມາບອກວ່າ ໂອເຄນ້ອງ. ພໍເອົາເຄື່ອງລາວມາຄືນ ວັນນີ້ມັນເປັນສະພາບແບບນີ້ ລາວທຳໃຈໄມ່ໄດ້ເລີຍນະທຸກຄົນ. ເຈີແບບນີ້ເສຍຄວາມຮູ້ສຶກເລີຍນະ. ອີກຢ່າງຕອນເອົາມາຄືນ ຢ່າງນ້ອຍຕ້ອງບອກລາວສັກຄຳກໍຍັງດີ. ຢ່າງນ້ອຍກໍຕ້ອງບອກ ເຄື່ອງລຸ້ນນີ້ຖ້າບໍ່ປະສົມ 2T ບອກເລີຍນະ ລູກສູບມັນຈະຕິດ. ບໍ່ເໝືອນເຄື່ອງທີ່ເຂົາເຕີມນ້ຳມັນເຄື່ອງນະທຸກຄົນ. ຖ້າບໍ່ມີ 2T ຢ່າງນ້ອຍກໍຕ້ອງບອກລາວນະ ເພາະລາວທຳງານຢູ່ທີ່ດຽວກັນ. ພໍມັນເປັນແບບນີ້ ຂ້ອຍຕ້ອງເສຍເວລາໄປອີກດ້ວຍ ທັງທີ່ເວລານີ້ຂ້ອຍອາດຈະໄດ້ຕັດຫຍ້າແລ້ວຫັ້ນນະ. ຝາກໄວ້ເປັນອຸທາຫອນເດີທຸກຄົນ ຢ່າໃຫ້ຄົນອື່ນຢືມເຄື່ອງລາວເດັດຂາດ. ທາງທີ່ດີ ຖ້າເຮົາຢາກຈະຊ່ວຍເຂົາ ຕ້ອງໄປຕັດໃຫ້ເຂົາດ້ວຍ. ແບບນີ້ເຄື່ອງຂອງລາວກໍຈະໄມ່ພັງກັບຄົນອື່ນແນ່ນອນ. ດຶງເຄື່ອງໄດ້ປົກກະຕິ ປະກອບເສັດແລ້ວ ເຮົາກໍເທນ້ຳມັນປະສົມ 2T ລົງໄປເລີຍ. ມາດູກັນເລີຍທຸກຄົນວ່າເຄື່ອງລາວຈະສະຕາດຕິດບໍ່. ສິ່ງແລກເຮົາຕ້ອງດຶງໃຫ້ເຄື່ອງເຮົາລື່ນດີກ່ອນ ຈາກນັ້ນເຮົາຈັ່ງເປີດເຄື່ອງຫັ້ນນະ. ແລ້ວເຄື່ອງຂອງລາວກໍສະຕາດໄດ້ປົກກະຕິເດີທຸກຄົນ.